सुंदर आहा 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 किए तुझा मन मो सामना नारी नुहे रे मो हे इंद्र का घर रे इंद्राणी महासती महासुंदरी अरे रे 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 खोजिला बोलो तो खोजिला ठारे प्रथमे भेट होई गला इंद्रंक घररी इंद्राणी तमे मो परिचयटा पचारुथिल ना मु हेउछि प्रबल प्रतापी वीर हयसेन खोजिबाकु आसिथिले अमृत हेले ठिकणाटा ठीक जगारे मिली गला ठिकना मिली गला तो ठीक अच्छी छाड़ी दिया पथ चली जी मोहरी पूरा अरे जीव तो निश्चय हेले ता पूर्वर मते टिके से अमृत को दियो ना नहीं ओ पान करी राहु परी रही अमरा नहीं मो पाखे अमृत नहीं छाड़ी दिया पथ चली जी चली जा ठाड़ू चली जा कहूँ अरे तुम्हें हूँ स्वर्गपुर महाराणी तुम पाखरे अमृत अच्छी ना आलो दे मते टिके से अमृत को दे आलो मो पान करी राहु परी रही अमर आलो दे मते से अमृत को दे सर्वनाश करी देबी सर्वनाश कौन कहले सर्वनाश करी देबू जानो मो हे इंद्र का घरणी आ मते आशा करी मरण को करू छे मरण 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 बड़ भयंकर पता मरण मरण बड़ भयंकर कथा कमलू तुते कहीं रक्षा करी आज चाखी तोरी से अधर अमृत हेलो दे तोरी से अधर अमृत को दे लो
ଛାଡ଼ିଦେ ପପି ଦାନବ ମହାରାଣୀ ସଚିକୁ ଆମେ ଛାଡ଼ିଦେ। ଦେବରାଜ ଇନ୍ଦ୍ର ଆମେ ସର୍ବନାଶ କରିଦେଲୁ ବେ ଜାଣି ଶୁଣି ତୁ ମରଣ ପଥଟାକୁ ପରିଷ୍କାର କରିଦେଲୁ ବେ। ଛାଡ଼ିଦେ ତୋର ସେ ସୁନ୍ଦରୀ ରାଣୀକୁ ମୁଁ ଆଜି ଚାଖିବି ତାରି ସେଇ ଅଧାର ଅମୃତ। স্তব্ଧ ହୋ ନିର୍ପଥ ଦାନବ ତୋର ଏପରି ଦୁର୍ବାର ସାହସ ହେଲା କିପରି? ତୋ ପୁଣି ପାନ କରିବୁ ମହାରାଣୀ ଅଧରର ମଧୁ କୁକୁରଟା ହୋଇ ଖାଇବ ଅମୃତ ଆଉ ଗଧଟା ପୁଣି ହୋଇଯିବ ବ୍ୟାଘ୍ର। ଦେବରାଜ ଇନ୍ଦ୍ର ବଧ କର ସ୍ୱାମୀ ଏ ପାପୀଟାକୁ ବଧ କର ସ୍ୱାମୀ ବଧ କର ରହିଛ ନିର୍ପଥ ନିର୍ପଥ ପା ମୋର ଗଧରେ ଆଜି ମୋର କରେ ନିର୍ପଥ ପା ମୋର ଗଧରେ ଆଜି ମୋର କରେ ଧାଇଛୁ ଧରିବ ରାଣୀକୁ ମୋହର କାମ ସତେ ତୁପା ଅନ୍ଧରେ ତୁପା ନିର୍ପଥ ପା ମୋର ରହିଛନ୍ତି କେତେ ଅମର ଜଗତେ ଆତେ କରୁ ଆସି ଦ୍ୱନ୍ଦ୍ୱରେ ତୁଟା ନିର୍ପଥ ପା ମୋର କଥା। ଦେବରାଜ ଇନ୍ଦ୍ର ନିର୍ପଥ ହେ ସେନ ଏବେ ଯଦି ବଞ୍ଚି ରହିବାକୁ ଚାହୁଁ ଏ ଅମର କଟକେ ଆରେ କେଉଁଠି ରଖିଛ ସେ ଅମୃତ? ଆରେ ମୋତେ ଦେ ମୁଁ ପାନ କରି ରହିବି ଅମର। ଆରେ ଦେ ସେ ଅମୃତ ନାହିଁ ମୋହର ନିକଟେ। ଯେତେ ଶୀଘ୍ର ପାରୁଛ ଏ ଅମର କଟକ ଛାଡ଼ି ଚାଲିଛ ମୂର୍ଖ, ନଚେତ୍ ମୁଁ ତୋତେ ଆଜି ନିର୍ମମ ଭାବେ ହତ୍ୟା କରିବି। ହେଲେ ଆଜି ତୁ ମରିବୁ। করে দেবরাজ ইন্দ্র স্বর্গ মর্দ পাতাল যেউটি লুচিলে বদ্ধ ন ছাড়িব তোতে এ প্রবল প্রতাপী বীর অয়সেনা। নিশ্চয় তুমক মনক ঠারু ছড়াই আনিবি সে স্বর্গর অমৃত। কারণ ମୁଁ ହେଉଛି ଜୟ ସେନର ପୁତ୍ର ବୀର